ပြည်သူပြည်သားအပေါင်းအားလုံး သာလီစွာ ညစာပါရှင့်။ Arakan Princess Media ၏ ဒေနေ့ အောက်တိုဘာလ 17 ရာ တနင်္လာနေ့ ညစာပိုင်း သတင်းအစီအစဉ်တိကို စတင်ထုတ်လွှင့်နေပါရေ။ အကျွန်ကတော့ အစီအစဉ်မှူး ရိုးလှသန္တာပါ။ အေခု ညစာပိုင်း သတင်းအစီအစဉ်တိကို တင်ဆက်တေအခါ မောင်တောမှာ စစ်ကောင်စီတပ်က ရပ်ရွာတိသို့ လက်နက်ကြီးတိနန့် ပစ်ခတ်တိုက်ခိုက်မှုကြောင့် ကျောင်းဆရာမတစ်ယောက်အပါအဝင် သုံး ယောက် သေဆုံးပြီးကေ ကိုး ယောက်ထက်မနည်း ဒဏ်ရာရရှိရေ့သတင်း၊ စစ်ကောင်စီဖမ်းဆီးထားရေ့ စစ်တွေဒေသခံ ခုနစ် ယောက်နန့် အဆက်အသွယ်မရလို့ မိသားစုဝင်တိ စိုးရိမ်နေရေ့သတင်း၊ မီဇိုရမ်မှာ မြန်မာပြည်သားတစ်ယောက် ဘီးဖိုတိနန့် ဖမ်းဆီးခံရရေ့သတင်း၊ တာချီလိတ်မှာ ကော်ဖီအစိတ်သုံးလို့ ဘုန်းကြီးတစ်ပါးနန့် လူ ငါး ယောက် သတိမေ့ရေ့အကြောင်း၊ အီရန်မှာ အကျဉ်းထောင်တစ်ခု မီးလောင်မှုဖြစ်ပွားလို့ အနည်းဆုံးလူ လေး ယောက် သေဆုံးမနာ 60 ကျော် ဒဏ်ရာရရှိရေ့သတင်းနန့် ယူဂန်ဒါနိုင်ငံမှာ အီဘိုလာရောဂါ ပျံ့နှံ့မှုကို တားဆီးဖို့ ခရိုင်နှစ်ခုကို 3 ပတ်ကြာ ညမထွက်ရအမိန့် ထုတ်ပြန်လိုက်တေ့သတင်းတိ အပါအဝင် နောက်ထပ် ထူးခြားရေ့ ပြည်တွင်း၊ ဒေသတွင်း၊ နိုင်ငံတကာနန့် အားကစားသတင်းတိကို နားထောင်ကြရဖို့ ဟိုင်ပါရေ။ ပထမဦးဆုံးအနေနန့် ပြည်တွင်းနန့် ဒေသတွင်း သတင်းတိကို မရှောင်ထွေးညိုက ပြောပြထားပါရေ။ သာလီစွာ ညစာပါရှင့်။ မောင်တောမှာ စစ်ကောင်စီတပ်က ရပ်ရွာတိသို့ လက်နက်ကြီးတိနန့် ပစ်ခတ်တိုက်ခိုက်မှုကြောင့် ကျောင်းဆရာမတစ်ယောက်အပါအဝင် သုံး ယောက် သေဆုံး ကိုး ယောက်ထက်မနည်း ဒဏ်ရာရဆို သတင်းကို တင်ဆက်ပေးပါမယ်။ ဒေနေ့ အောက်တိုဘာလ 17 ရက်နေ့မှာ မောင်တောအခြေစိုက် စစ်ကောင်စီတပ် ခမရ 540 တပ် တပ်ရင်းက မောင်တောမြို့နယ်က လူနေရပ်ရွာတိသို့ လက်နက်ကြီးတိနန့် ရည်ရွယ်ဟိ ပစ်ခတ်တိုက်ခိုက်ခဲ့တေ့အတွက် ကျောင်းဆရာမတစ်ယောက်အပါအဝင် သုံး ယောက် သေဆုံးလာပနာ ကိုး ယောက်ထက်မနည်း ဒဏ်ရာရရှိလာရေလို့ သိရပါရေ။ သေဆုံးသူ သုံး ယောက်မှာ မောင်တောမြို့နယ် ဖလုတ်ပေါင်ရွာက မလှစန်းယဉ် 23 နှစ်၊ မစန်းနွယ်စိုး 10 နှစ်နန့် တောင်ချိုကြီးရွာက ကျောင်းဆရာမ ဒေါ်မမြဇော် 48 နှစ်တို့ ဖြစ်ကြပါရေ။ ဒဏ်ရာရသူတိကတော့ခါ ဖလုတ်ပေါင်ရွာက ဒေါ်ဦးညွန့်စိန် 65 နှစ်၊ ဆောင်ကြီးပေါင်ရွာက မောင်မိုးစံချေ 4 နှစ်၊ မစိုးလောင်းနီ 3 နှစ်၊ မကျော်ရီ 29 နှစ်၊ ဒေါ်ဖြူမစိန် 59 နှစ်၊ ဒေါ်မညိုသာ 64 နှစ်၊ ဒေါ်ဖြူစံလှ 59 နှစ်၊ မောင်စိန်မောင်ထွန်း 50 နှစ်နန့် ဦးခိုင်မောင်ချေ 38 နှစ်တို့ ဖြစ်ပြီးကေ နောက်ထပ်လည်း သေဆုံးဒဏ်ရာရသူတိ ဟိလာနေပါသေးရေ။ ခမရ 540 တပ်ရင်းက မောင်တောမြို့နယ် ဖလုတ်ပေါင်ရွာ၊ ဆောင်ကြီးပေါင်ရွာ၊ ရခိုင်ရွာ၊ ငတန်ပေါင်ရွာ၊ ဘူးပေါင်ရွာ၊ ကြရီပေါင်ရွာ၊ တောင်ချိုကြီးရွာနန့် တမောင်ခရာရွာ စရေ့ ကျေးရွာတိသို့ ဒေနေ့ နေကောင်း 12 နာရီလောက်က စပနာ လက်နက်ကြီးတိနန့် တမန်တကာ ရည်ရွယ်ဟိ အဆက်မပြတ် ပစ်ခတ်တိုက်ခိုက်ခဲ့စွာ ဖြစ်ပါရေ။ ယွ လက်နက်ကြီးကျည်စာ ဖလုတ်ပေါင်ရွာအတွင်းသို့ ကျရောက်ပေါက်ကွဲခဲ့ပြီးကေ မလှစန်းယဉ်၏ ဘယ်ဖက် ပေါက်ပြဲထွက်လာပနာ နေရာမှာပင် ပွဲချင်းပြီး သေဆုံးလာရေ့အပြင် မစန်းနွယ်စိုးမှာလည်း ပြင်းပြင်းထန်ထန် ဒဏ်ရာရလာခဲ့ပနာ ဆေးကုသမှုခံယူနေအချိန်မှာ သေဆုံးလာခဲ့ပါရေ။ ယွနည်းတူ တောင်ချိုကြီးကျေးရွာက စာသင်ကျောင်းမှာလည်း ဒေနေ့ နေကောင်း 3 နာရီခွဲလောက်မှာ စစ်ကောင်စီတပ်၏ လက်နက်ကြီးကျည်တိ ကျရောက်ပေါက်ကွဲခဲ့ပြီးကေ ကျောင်းဆရာမ ဒေါ်မမြဇော်၏ ညာဖက်ရောင်ဖက်ကို ကျည်စဖောက်ထွက်လာပနာ နေရာမှာပင် ပွဲချင်းပြီး သေဆုံးလာခဲ့ပါရေ။ ယွပယ ဒေနေ့ နေကောင်း 2 နာရီလောက်ကလည်း စစ်ကောင်စီတပ်၏ လက်နက်ကြီးကျည်တိစာ ဆောင်ကြီးပေါင်ရွာသို့ ကျရောက်ပေါက်ကွဲခဲ့ပြီးကေ မောင်မိုးစံချေ၊ မစိုးလောင်းနီ၊ မကျော်ရီ၊ ဒေါ်ဖြူမစိန်၊ ဒေါ်မညိုသာ၊ ဒေါ်ဖြူစံလှ၊ ဦးစိန်မောင်ထွန်းနန့် ဦးခိုင်မောင်ချေတို့မှာ ပြင်းပြင်းထန်ထန် ဒဏ်ရာရလာခဲ့ပါသေးရေ။ ကုန်ခဲ့ရေ အောက်တိုဘာလ 7 ရက်နေ့ကလည်း မောင်တောအခြေစိုက် စစ်ကောင်စီတပ် ခမရ 379၊ ခမရ 380၊ ခမရ 540 တပ်ရင်းတိက တူံမော်ဦးနန့် ကျိုက်ဆောင်တံတားဦးကနေ လက်နက်ကြီး လက်နက်ငယ်တိနန့် ပစ်ခတ်တိုက်ခိုက်မှုကြောင့် ဖလုတ်ပေါင်ရွာက အပြစ်မဲ့ အရပ်သားပြည်သူ ခြောက် ယောက် ထိခိုက်ဒဏ်ရာရရှိခဲ့ပါသေးရေ။ တဆက်တည်းမှာပင် ဘူးသီးတောင်မြို့နယ် ကျောက်စာဒယ်ကျေးရွာမှာ လက်နက်ကြီးကျည်တိ ကျေးရွာအတွင်း ကျရောက်မှုကြောင့် ရွာလုံးကျွတ် ဘေးလွတ်ရာသို့ ထွက်ပြေးတိမ်းရှောင်နေရဆို သတင်းကိုလည်း တင်ဆက်ပေးပါမယ်။ ဘူးသီးတောင်မြို့နယ်အတွင်းက ဂူတာပြင်အုပ်စု ကျောက်စာဒယ်ကျေးရွာအတွင်းသို့ စစ်ကောင်စီ ပစ်ခတ်လိုက်တေ့ လက်နက်ကြီးကျည် ကျရောက်မှုကြောင့် ကျေးရွာသားတိ ရွာလုံးကျွတ် ဘေးလွတ်ရာသို့ ထွက်ပြေးတိမ်းရှောင်နေကြရရေလို့ သတင်းရရှိပါရေ။ လက်ရှိမှာတော့ခါ ယွ ထွက်ပြေးတိမ်းရှောင်လာကြတေ့ ကျေးရွာသားတိစာ ဘူးသီးတောင်မြို့ထက်က ဂန္ဓာရီရွာသစ် ခမီရွာနန့် ဂန္ဓာရီ ဘုန်းကြီးကျောင်းမှာ ခိုလှုံနေကြရေလို့ သိရှိရပါရေ။ ယွ ကျောက်စာဒယ်ကျေးရွာစာ ခမီလူမျိုးတိ နေထိုင်ရေ့ ကျေးရွာဖြစ်ပြီးကေ အိမ်ခြေ 64 အိမ်၊ ကျား 160 ယောက်၊ မ 148 ယောက်နန့် စုစုပေါင်း လူဦးရေ 308 ဦး နေထိုင်ကြစွာ ဖြစ်ပါရေ။ စစ်ကောင်စီက ဖမ်းဆီးထားရေ စစ်တွေဒေသခံ ခုနစ် ယောက်နန့် အဆက်အသွယ်မရလို့ မိသားစုဝင်တိ စိုးရိမ်နေကြတေ့ သတင်းနန့် ဆက်ချင်ပါရေ။ စစ်ကောင်စီတပ်က ဖမ်းဆီးထားရေ စစ်တွေမြို့ စက်ရုံစုရပ်ကွက် 2 က ဒေသခံ ခုနစ် ယောက်နန့် အခုအချိန်ထိ အဆက်အသွယ်မရသေးလို့ မိသားစုဝင်တိ စိုးရိမ်နေကြရေလို့ သိရပါရေ။ ယွ လူတိကို ပြီးခဲ့ရေ့ အောက်တိုဘာလ 13 ရက်နေ့ကပင် စစ်ကောင်စီတပ်က ဖမ်းဆီးခေါ်ဆောင်လာခဲ့စွာ ဖြစ်ပြီးကေ ဒေန့ အောက်တိုဘာလ 17 ရက်နီထိ ၄ ရက်က အဆက်အသွယ် မရဘေ ဖြစ်နီရေအတွက် မိသားစုဝင်တိ အထူးစိုးရိမ်နီကတ်စွာ ဖြစ်ပါရေ။ ဖမ်းဆီးခံထားရရေ လူတိစွာ ဦးခင်မောင်ကျော်၊ ဦးသန်းကျော်နိုင်၊ ဦးအောင်သန်းဝင်း၊ ဦးမောင်သန်းဌေး၊ ဦးထွန်းဝင်းနိုင်နန့် ယင်းစက်ရုံစုရပ်ကွက်သော အလယ်ရောက်နီ လူနှစ်ယောက် ဖြစ်ပါရေ။ သူရို့ကို အောက်တိုဘာလ 13 ရက်နီ 21 နာရီလောက်မှာ စစ်ကောင်စီတပ်ဖွဲ့ဝင်တိက နေအိမ်တွင်းသို့ စီးနင်းဝင်ရောက်ပနာ ရိုက်နှက်ဖမ်းဆီးခေါ်ဆောင်လာခစွာ ဖြစ်ပါရေ။ ဒေသတွင်း သတင်းတိကိုလေ့ တင်ဆက်ပီးချင်ပါရေ။ ဒေအချိန်က မြန်မာပြည်မှာ ရွေးကောက်ပွဲ ကျင်းပရဖို့ အချိန်မဟုတ်လို့ စစ်ကောင်စီကို အမေရိကန် ပြောဆိုလိုက်တေ သတင်းကို တင်ဆက်ပီးပါမယ်။ ဒေခုအချိန်က မြန်မာပြည်မှာ ရွေးကောက်ပွဲ ကျင်းပရဖို့ အချိန်မဟုတ်သင့်လို့ အမေရိကန် နိုင်ငံခြားရေးဝန်ကြီးဌာန အရှေ့အာရှနန့် ပစိဖိတ်ရေးရာ ဗျူရို လက်ထောက်အတွင်းဝန် Miss Melissa Brown က အာဏာသိမ်းစစ်ကောင်စီ ရွေးကောက်ပွဲ အစီအစဉ်နန့် ပတ်သက်လို့ ပြောဆိုလိုက်ပါရေ။ လက်ရှိ ဖြစ်ပေါ်နီ နိုင်ငံရေး အကျပ်အတည်းတိကို ဖြေရှင်းဖို့အတွက် ရွေးကောက်ပွဲ ကျင်းပဖို့သာဆိုကေ ယင်းလုပ်ရပ်စွာ အာဏာသိမ်းစစ်တပ် အုပ်ချုပ်နီရေ တိုင်းပြည်မှာ အကြမ်းဖက်မှုတိကို ပိုဖြစ်လာအောင် လှုံ့ဆော်ပီးရာ ရောက်တေလို့ Miss Melissa Brown က အောက်တိုဘာလ 14 ရက်နီက မလေးရှားနိုင်ငံသို့ ရောက်နီစဉ် သတင်းထောက်တိကို ပြောဆိုကြောင်း The Sun Daily မလေးရှားသတင်းက ဖော်ပြပါရေ။ Miss Melissa Brown က ဒေအချိန် မြန်မာပြည်မှာ ကျင်းပဖို့ ရွေးကောက်ပွဲစွာ လွတ်လပ်ပြီး တရားမျှတဖို့လို့ လုံးဝ မထင်ပါ။ ဒေအတုအရွေးကောက်ပွဲစွာ အကြမ်းဖက်မှုတိကို ပိုဖြစ်လာအောင် လှုံ့ဆော်စွာနန့် တူရေလို့ သူက ပြောပါရေ။ ယင်းအပြောင်း မြန်မာပြည်မှာ အကြမ်းဖက်မှုတိကို ရပ်တန့်ဖို့နန့် မတရားဖမ်းဆီးခံထားရ လူတိ ပြန်လည်လွတ်မြောက်လာဖို့အရေးနန့် ဒီမိုကရေစီ ပြန်လည်ဖြစ်ထွန်းရေးတိကို အမေရိကန်အစိုးရအနေနန့် ပြင်းပြင်းထန်ထန် ဆက်လက်ပြောဆိုလာဖို့သင့်လို့ Miss Brown က ပြောဆိုပါရေ။ အာဏာသိမ်းစစ်ကောင်စီစွာ လာဖို့ 2023 ခုနှစ်မှာ ရွေးကောက်ပွဲ ကျင်းပဖို့လို့ ပြောဆိုထားပြီးကေ စစ်ကောင်စီခန့် ရွေးကောက်ပွဲကော်မရှင်ကလေ့ မဲစာရင်းနန့် မဲရုံကိစ္စတိကို လုပ်ဆောင်နီလို့ သိရပါရေ။ နောက်ထပ်တစ်ပုဒ်အနေနန့် တာချီလိတ်မှာ ကော်ဖီသောက်ရာကနေအစ ဆေးသောက်လို့ ဘုန်းကြီးတစ်ပါးနန့် လူငါးယောက် သတိမိဆို သတင်းကို တင်ဆက်ပီးပါမယ်။ ရှမ်းပြည် တာချီလိတ်မြို့မှာ ဒေန့ အောက်တိုဘာလ 17 ရက်နီ မွတ်ထောဘက်က ကော်ဖီမှုန့်သောက်ရာကနေအစ ဆေးသောက်မှု ဖြစ်ပွားလို့ ဘုန်းကြီးတစ်ပါးနန့် လူငါးယောက် သတိမိလာပနာ တာချီလိတ်ဆေးရုံကြီးသို့ ပို့ဆောင်ကုသမှု ခံယူခရကြောင်း မြို့ခံလူမှုကူညီရေးအသင်းက ပြောပါရေ။ အစ ဆေးသောက်မှု ဖြစ်ခရေ လူတိမှာ နတ်မောက် ရွှေသူဌေးကုန်း ကျောင်းတိုက်က ဆရာတော် ဦးကေလာသ သက်တော် 54 နှစ်၊ ဦးပြုံးမောင် 53 နှစ်၊ ကိုနှင်းသန်းအောင် 32 နှစ်၊ ကိုရဲကိုမျိုး 19 နှစ်နန့် ကိုထင်လင်းဦး 27 နှစ်ရို့ ဖြစ်ကတ်ပြီးကေ လက်ရှိမှာတော့ သက်သာနီရလို့ သိရပါရေ။ တာချီလိတ်ဒေသခံတိ ပြောဆိုချက်အရ သူရို့သောက်သုံးခရေ ကော်ဖီထုပ်စွာ တရုတ်နိုင်ငံထုတ် ကော်ဖီမှုန့်ထုပ် ဖြစ်ပြီးကေ အာနိသင်အနေနန့် သာမန်ကော်ဖီထုပ်ထက် ရှစ်ဆ ပျင်းရေလို့ ဆိုပါရေ။ ယပြီးကေ ယင်းကော်ဖီမှုန့်မှာ မူးယစ်စေ ဆေးဝါးတစ်မျိုး ပါဝင်ရေအတွက် ထိုင်းနိုင်ငံမှာ မူးယစ်ဆေးဝါးအဖြစ် သတ်မှတ်ထားရေပင် နယ်စပ်က ကုန်တီဝယ်တီနန့် ညက်ကလပ်တိမှာ အသုံးပြုလေ့ ရှိရေလို့ လူမှုကွန်ရက်စာမျက်နှာများမှာ ရေးသားဖော်ပြနီကတ်ပါရေ။ ဆေးရုံတာဝန်ရှိ ဆရာဝန်တိကတော့ခ ယင်းကော်ဖီထုပ်နန့် ဓာတ်ဘူးထဲက ရေဘူးကို ဓာတ်ခွဲစစ်ဆေးဖို့ ပြင်ဆင်နီကတ်တေလို့ သိရပါရေ။ ဆက်လက်ပြီးကေ မီဇိုရမ်မှာ မြန်မာပြည်သားတစ်ယောက် ဘိန်းဖြူတိနန့် ဖမ်းဆီးခံရဆို သတင်းကို တင်ဆက်ပီးပါမယ်။ အိန္ဒိယနိုင်ငံ မြန်မာပြည်နယ်စပ် မီဇိုရမ်ပြည်နယ် အိုက်ဇောမြို့မှာ အောက်တိုဘာလ 15 ရက်နီက ရူပီး 5 သိန်းကျော် တန်ဖိုးရှိ ဘိန်းဖြူ 10 ဂရမ်နန့်အတူ မြန်မာပြည်သားတစ်ယောက်ကို ဖမ်းဆီးရမိခကြောင်း မီဇိုရမ်ပြည်နယ် ရဲတပ်ဖွဲ့က သတင်းထုတ်ပြန်ပါရေ။ ဖမ်းဆီးခံရရေ လူစွာ ကလေးမြို့နယ် ပြိခုံကြီးရွာက အသက် 27 နှစ်အရွယ်ရှိ အမျိုးသားတစ်ယောက် ဖြစ်ပြီးကေ လက်ရှိမှာတော့ သူ့ကို မူးယစ်ဆေးဝါး ရောင်းဝယ်ဖောက်ကားမှု၊ နိုင်ငံခြားသားအမှုတိနန့် အမှုဖွင့်အရေးယူထားရေလို့ သိရပါရေ။ မီဇိုရမ်ပြည်နယ်မှာ ဒေသအာဏာပိုင်တိက မူးယစ်ဆေးဝါး တိုက်ဖျက်ရေးလုပ်ငန်းတိကို အရှိန်မြှင့် လုပ်ဆောင်လို့ ရှိနီပနာ နေရာတိုင်းမှာလေ့ နေ့စဉ်လိုလို ဖမ်းမိနီပြီးကေ ယင်းအထဲမှာ မြန်မာပြည်သား အများစု ပါဝင်နီကြောင်း ရဲတပ်ဖွဲ့ သတင်းထုတ်ပြန်ချက်တိအရ သိရပါရေ။ မြန်မာပြည်မှာ စစ်ကောင်စီတပ်၏ ပစ်ခတ်သတ်ဖြတ်မှု၊ လူနေအိမ်တိကို မီးရှို့ဖျက်ဆီးမှုတိကြောင့် နီးစပ်ရာသို့ နေရပ်စွန့်ခွာ ထွက်ပြေးတိမ်းရှောင်လာကြရရေအတွက် မီဇိုရမ်ပြည်နယ်မှာ လာရောက် စစ်ဘေးရှောင်နီကတ်တေ မြန်မာပြည်သား 4 သောင်းကျော်တိ ရှိနီကြောင်း သိရပါရေ။ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပီးခစွာ ဖြစ်ပါရေ။ အကျွမ်းရှောင်ထွန်းညိုပါ။ ယခုတစ်ခါ နိုင်ငံတကာနန့် အားကစားသတင်းတိကို ကိုထွန်းစံဦးက တင်ဆက်ထားပါရေ။ သာလီစွပါ။ အီရန်မှာ အကျဉ်းထောင်တစ်ခု မီးလောင်မှု ဖြစ်ပွားလို့ အနည်းဆုံး လူလေးယောက် သေဆုံးပြီးကေ 60 ကျော် ဒဏ်ရာရဆို သတင်းကို အရင်ဆုံး ပြောပြပေးချင်ပါရေ။ အီရန်မြို့တော် တီဟီရန်၏ အေဗန်အကျဉ်းထောင်မှာ စနေနေ့က မီးလောင်မှု ဖြစ်ပွားခလို့ အနည်းဆုံး လူလေးယောက် သေဆုံးခပနာ 60 ကျော် ထိခိုက်ဒဏ်ရာ ရရှိခရေလို့ အီရန်နိုင်ငံပိုင် ရုပ်သံက ထုတ်ပြန်ပါရေ။ သေဆုံးလာရေ လူလေးယောက်စွာ မီးခိုးငွေ့တိ ရှူရှိုက်မိစွာက အသက်ရှူကျပ်ပနာ သေဆုံးလာစွာ ဖြစ်ပြီးကေ ဒဏ်ရာရရှိထားရေ လူတိမှာလေ့ စိုးရိမ်ရရေ လူနာတိ ရှိနီရေလို့ ဆိုပါရေ။ ယင်းအကျဉ်းထောင်မှာ နိုင်ငံရေးအကျဉ်းသားတိနန့် အစိုးရဆန့်ကျင်ရေး လှုပ်ရှားသူတိအပြင် တခြား အနောက်နိုင်ငံတိက ဖမ်းဆီးထားရေ လူတိကို ထိန်းသိမ်းချုပ်နှောင်ထားစွာ ဖြစ်တေလို့ သိရပါရေ။ ယင်းအကျဉ်းထောင် မီးလောင်မှုနန့် ပတ်သက်လို့ အနီးကပ် စောင့်ကြည့်နီရေလို့လည်း အမေရိကန် နိုင်ငံခြားရေးဌာနက ထုတ်ပြန်ထားပြီးကေ အီရန်ဘက်က ဖမ်းဆီးထိန်းသိမ်းထားရေ အမေရိကန်နိုင်ငံသားတိအတွက် အပြည့်အဝ တာဝန်ယူပီးရဖို့လို့လည်း အမေရိကန်က ပြောဆိုထားပါရေ။ ဆက်လက်ပြီးကေ ယူဂန္ဒာနိုင်ငံမှာ အီဘိုလာရောဂါ ပျံ့နှံ့မှုကို တားဆီးဖို့ ခရိုင်နှစ်ခုကို 3 ပတ်ကာ ညမထွက်ရအမိန့် ထုတ်ပြန်လိုက်တဲ့ သတင်းကို ပြောပြပေးပါမယ်။ ယူဂန္ဒာနိုင်ငံမှာ နိုင်ငံအတွင်း အီဘိုလာရောဂါပိုး ပျံ့နှံ့မှုကို တားဆီးဖို့ ယူဂန္ဒာသမ္မတ ယူဝေရီ မူဆေဗနီက ခရိုင်နှစ်ခုကို 3 ပတ်ကာ ညမထွက်ရအမိန့် ထုတ်ပြန်ထားရေလို့ သိရပါရေ။ နိုင်ငံအတွင်း အီဘိုလာရောဂါ ကူးစက်ပျံ့နှံ့မှုတိ မြင့်တက်လာရေအတွက် သမ္မတ မူဆေဗနီက မူဘန်ဒိုင်းနန့် စကန်ဒါ၏ ဗဟိုခရိုင်နှစ်ခုမှာ ညမထွက်ရအမိန့် ထုတ်ပြန်ခစွာ ဖြစ်ပြီးကေ 21 ရက်ကာ သွားလာလှုပ်ရှားမှုတိကိုပါ ကန့်သတ်ထားခစွာ ဖြစ်ပါရေ။ မူဘန်ဒိုင်းနန့် စကန်ဒါဒေသတို့မှာ ဝတ်ပြုရေနေရာတိ၊ ဈေးတိ၊ ဘားတိနန့် ဖျော်ဖြေရေးတိကို ပိတ်ထားဖို့ ဖြစ်ပြီးကေ ရောဂါဖြစ်ရေ ဇာတ်မြစ်ကို ရှာဖွေလွာဖို့လို့ သမ္မတ မူဆေဗနီက ညွှန်ကြားထားရေလို့လည်း သိရပါရေ။ ယူဂန္ဒာနိုင်ငံမှာ စက်တင်ဘာလ 20 ရက်နေ့က အီဘိုလာရောဂါ ဖြစ်ပွားမှု စတင်ချိန်ကစလို့ သေဆုံးသူ 19 ယောက်နန့် အတည်ပြုလူနာ 58 ယောက်တိ ဟိလာနီယာ ဖြစ်ရေလို့ သိရှိရပါရေ။ ဆက်လက်ပြီးကေ ဒွန်နက်စ်ဒေသ ဓာတ်အားပေးစက်ရုံနား ပစ်ခတ်တိုက်ခိုက်မှု ရုရှားနန့် ယူကရိန်း အပြန်အလှန် စွပ်စွဲဆိုရေ သတင်းကို ပြောပြပေးချင်ပါရေ။ ယူကရိန်း ဒွန်နက်စ်ဒေသမှာ အောက်တိုဘာလ 16 ရက်နေ့က ဒုံးကျည်တိနန့် ပစ်ခတ်တိုက်ခိုက်ခံရလို့ မြို့တော်ဝန်ရုံးကို ကျမှန်ခဗနာ ထိခိုက်ပျက်စီးမှုတိ ဟိခကြောင်း သိရပါရေ။ ဒေတိုက်ခိုက်မှုကိုတော့ခါ ယူကရိန်းအစိုးရက ပစ်ခတ်ခစွာလို့ ရုရှားလိုလားရေ ခွဲထွက်သမား တာဝန်ဟိသူတိက ပြစ်တင်စွပ်စွဲ ပြောဆိုထားပါရေ။ ယင်းနည်းတူ တစ်ဖက်မှာလည်း ဇာပိုရီဇီယာ နျူကလီးယား ဓာတ်အားပေးစက်ရုံ၏ တစ်ဖက်မှာ ဟိရေမြို့ကို ရုရှား၏ မစ်ဇိုင်းဒုံးကျည်တိ ကျမှန်ခရေအတွက် လူ 6 ယောက် ဒဏ်ရာရဟိခကြောင်း ယူကရိန်းအာဏာပိုင်တိက ပြောဆိုထားပါရေ။ ဓာတ်အားပေးစက်ရုံနန့် ယင်းအနားတစ်ဝိုက် တိုက်ခိုက်မှုနန့် ပတ်သက်လို့ ရုရှားနန့် ယူကရိန်းတို့စွာ တစ်ဖက်နန့်တစ်ဖက် အပြန်အလှန် စွပ်စွဲနီကဗနာ လက်ဟိ ရုရှားထိန်းချုပ်ထားရေ ဇာပိုရီဇီယာ နျူကလီးယား ဓာတ်အားပေးစက်ရုံစွာ ယူကရိန်း နည်းပညာရှင်တိနန့် လည်ပတ်နီကြောင်း သိရှိရပါရေ။ ဆက်လက်ပြီးကေ အားကစားသတင်းတိကို ပြောပြပေးချင်ပါရေ။ ဂွါဒီယိုလာကို အကွက်စီးနန့် ပစ်ခရေ ပရိသတ်တိကို စုံစမ်းစစ်ဆေးလွာဖို့ ဖြစ်ပြီးကေ ကျူးလွန်သူကို ထိထိရောက်ရောက် အရေးယူလွာဖို့လို့ လီဗာပူး ထုတ်ပြန်လိုက်ရေ သတင်းကို ပြောပြပေးချင်ပါရေ။ လီဗာပူးသင်းနန့် မန်စီးတီးတို့ ယှဉ်ပြိုင်ခရေ ပွဲစဉ်မှာ နည်းပြ ဂွါဒီယိုလာ အကွက်စီးနန့် ပစ်ခံရရေအတွက် ကျူးလွန်သူကို စုံစမ်းစစ်ဆေးလွာဖို့ ဖြစ်ပြီးကေ ထိထိရောက်ရောက် အရေးယူလွာဖို့ ဖြစ်ကြောင်း လီဗာပူးသင်းက ထုတ်ပြန်လိုက်ပါရေ။ မန်စီးတီးကို လီဗာပူးသင်းက 1 ဂိုး ဂိုး 4 နန့် အနိုင်ရခရေ ယင်းပွဲမှာ မန်စီးတီး နည်းပြ ဂွါဒီယိုလာကို လီဗာပူး ပရိသတ်တချို့က အကွက်စီးနန့် ပစ်ခခဲ့စွာ ဖြစ်ပါရေ။ ယင်းအဖြစ်အပျက်အတွက် လီဗာပူးသင်း၏ ပြောရေးဆိုခွင့်ဟိသူ တစ်ယောက်က လုံးဝ လက်မခံနိုင်ရေ အပြုအမူပါ။ ယချောင်းက အဖြစ်မှာ ကျွန်တော်တို့ မျှော်လင့်ထားရေ အပြုအမူ စံနှုန်းတိ မဟုတ်ပါ။ ဒေဖြစ်ရပ်ကို CCTV သုံးပြီးကေ အပြည့်အဝ စုံစမ်းစစ်ဆေးလွာဖို့ ဖြစ်ပြီး အပြစ်ဟိကြောင်း တွေ့ဟိသူကို အဖြစ်ကွင်းကနေ ပွဲကြည့်ခွင့် တစ်သက်တာ ပိတ်ပင်မှုနန့်အတူ ထိထိရောက်ရောက် အရေးယူလွာဖို့ ဖြစ်ရေလို့ ပြောဆိုခပါရေ။ နည်းပြ ယာဂန်ကလော့ကလည်း အကွက်စီးနန့် ပစ်ခရေ ယင်းလုပ်ရပ်ကို ရှုတ်ချခပြီးကေ ယင်းအတွက် နည်းပြ ဂွါဒီယိုလာကို ပွဲအပြီးမှာ တောင်းပန်ခကြောင်း ပြောဆိုခပါရေ။ လီဗာပူးသင်းစွာ မန်စီးတီးသင်းကို ဆာလာ၏ တစ်ဂိုးတည်း သွင်းဂိုးနန့် အနိုင်ရဟိခစွာလည်း ဖြစ်ပါရေ။ ဆက်လက်ပြီးကေ ရှုံးပွဲအတွက် မိမိသာ တာဝန်အဟိဆုံးလို့ ဇာဗီ ပြောဆိုလိုက်ရေ သတင်းကိုလည်း ပြောပြပေးချင်ပါရေ။ ဘာစီလိုနာသင်း နည်းပြ ဇာဗီက ရီးယယ်မက်ဒရစ်ကို ရှုံးနိမ့်ခရေ ပွဲအတွက် မိမိမှာသာ တာဝန်အဟိဆုံး ဖြစ်ရေလို့ ပြောဆိုလိုက်ပါရေ။ ကုန်ခရေနေ့က ယှဉ်ပြိုင်ကစားခရေ အယ်ကလာစီကို ဒါဘီပွဲစဉ်မှာ အဓိက ပြိုင်ဘက် ရီးယယ်မက်ဒရစ်သင်းကို ဘာစီလိုနာသင်းက 3 ဂိုး 1 ဂိုးနန့် ရှုံးနိမ့်ခစွာကြောင့် ဇာဗီက အခုပိုင် ပြောဆိုလိုက်စွာ ဖြစ်ပါရေ။ ဇာဗီက ဒေရှုံးပွဲက ကျွန်တော့်အနေနန့် ကစားသမားတိကို အပြစ်တင်လီဖို့ မဟုတ်ပါ။ ဇာဖြစ်လို့လဲဆိုကေ ဘာစီလိုနာသင်းမှာ ကျွန်တော်က နည်းပြဖြစ်စွာကြောင့် ဒေရှုံးပွဲအတွက် ကျွန်တော့်မှာ တာဝန်အပြည့်ဟိပါရေလို့ ပြောဆိုခစွာ ဖြစ်ပါရေ။ ဘာစီလိုနာသင်းစွာ ရီးယယ်မက်ဒရစ်သင်းကို 3 ဂိုး 1 ဂိုးနန့် ရှုံးနိမ့်ခစွာ ဖြစ်ပြီး ရီးယယ်အတွက် အနိုင်ဂိုးတိကိုတော့ခါ ဘင်ဇီမာက 12 မိနစ်၊ ဗယ်ဗာဒီက 35 မိနစ်၊ ရိုဒရီဂိုက 91 မိနစ်မှာ သွင်းယူခစွာ ဖြစ်ပါရေ။ PSG သင်းက ထွက်ခွာဖို့ မတောင်းဆိုခကြောင်း အမ်ဘာပေ ပြောဆိုလိုက်ရေ သတင်းကိုလည်း ပြောပြပေးချင်ပါရေ။ PSG သင်း၏ ပြင်သစ်လက်ယာစွန်း တိုက်စစ်မှူး ကီလီယန် အမ်ဘာပေစွာ ဇန်နဝါရီမှာ သူ့အနေနန့် အသင်းက ထွက်ခွာဖို့ မတောင်းဆိုခကြောင်း ပြောဆိုလိုက်ပါရေ။ အမ်ဘာပေက ဇန်နဝါရီမှာ အသင်းက ထွက်ခွာဖို့ ကျွန်တော် လုံးဝ မတောင်းဆိုခပါ။ ဘင်ဖီကာနန့် ပွဲတုန်းက ထွက်လာရေ အချက်အလက်တိကို ကျွန်တော် နားမလည်ခပါ။ ကျွန်တော် အံ့ဩခရပါရေ။ ဒေကိစ္စမှာ ကျွန်တော် ပါဝင်ပတ်သက်နီရေလို့ ထောင်ကောက်ထောင်နီပါရေ။ ယကလည်း ကျွန်တော် မပါဝင်ခပါလို့ မာဆေးသင်းကို 1 ဂိုး ဂိုး 4 နန့် အနိုင်ရခရေ ပွဲအပြီးမှာ RMC Sport ကို ပြောဆိုခစွာ ဖြစ်ပါရေ။ မကြာသေးခင်က အမ်ဘာပေစွာ PSG သင်း၏ တာဝန်ဟိသူတိနန့် ဆက်ဆံရေး အဆင်မပြေရေအတွက် လာဖို့ ဇန်နဝါရီ အပျိုးရီမှာ စာချုပ်ဖျက်သိမ်းမနာ အသင်းက ထွက်ခွာဖို့လို့ သတင်းတိ ထွက်ပေါ်ခစွာလည်း ဖြစ်ပါရေ။ အမ်ဘာပေစွာ နွေရာသီ အပျိုးရီကာလက PSG သင်းနန့် တစ်ပတ် လုပ်ခပေါင် 6 သိန်း 5 သောင်းနန့် 2025 ခုနှစ်တိ 3 နှစ်စာချုပ် ချုပ်ဆိုထားစွာလည်း ဖြစ်ပါရေ။ နိုင်ငံတကာသတင်းနဲ့ အားကစားသတင်းတိကို ပြောပြပြီးကာစွာ ဖြစ်ပါရေ။ ကျွန်တော် ထွန်းဇင်အောင်ပါ။ မချောထွီညိုနဲ့ ကိုထွန်းဇင်အောင်ရို့၏ တင်ဆက်မှုတိကို နားထောင်ခခဲ့ရစွာ ဖြစ်ပါရေ။ ဒေနေ့ သတင်းထုတ်လွှင့်မှု အစီအစဉ်ကို ဒေမှာပင် အဆုံးသတ်ခွင့်ပြုပါ။ Arakan Princess Media က ထုတ်လွှင့်ပီးနီရေ အစီအစဉ်တိကို နေ့စဉ် မိုးထပိုင်း 8 နာရီနဲ့ ညစာပိုင်း 8 နာရီ အချိန်တိမှာ Arakan Princess Media Facebook Page, YouTube, Telegram Channel, Website နဲ့ Google Podcast ရို့မှာ ဝင်ရောက် နားထောင်နိုင်ရိက့် Android ဖုန်းတိ အတွက် Arakan Princess Media Application ကိုလည်း Google Play Store မှာ ဝင်ရောက် download လုပ်ပနာ နားထောင်နိုင်ပါရေ။ Arakan Princess Media ကို စောင့်မျှော်အားပီး နားထောင်ခခဲ့တေ အာရက္ခ ပြည်သူ ပြည်သားအပေါင်း အားလုံး ဘေးအန္တရာယ် အသီးသီး ကင်းဝေးနိုင်ကြပါစေ။ နားထောင် အားပီးခခဲ့တေ အတွက် ကျေးဇူး အများကြီး တင်ရှိပါရေ။ အကျွန်က ရူးလှသန္တာပါ။